ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍ ବତାବେ, ମତେ କମେଣ୍ଟ କରବେ। ଆଶା କରୁଛେଁ ଭଲ୍ ଥିବେ ବୋଲି, ଖୁସିରେ ଥିବେ ବୋଲି। ଭଗବାନ କରୁନ୍, କାଳିଆ ଠାକୁର କରୁନ୍, ଆପଣମାନେ ବହୁତ ସାରା ଖୁସିରେ ରହୁନ୍ ଆଉ ଆପଣମାନଙ୍କର ଦିହ ପା କେବେ ଖରାପ ନି ହଉ। ମୁଇଁ ବି ଭଲ୍ ଅଛେଁ, ଖୁସିରେ ଅଛେଁ। ଆଉ ବେହେରା ଆଜ୍ଞା ବି ଭଲ୍ ଅଛନ୍, ମୋର୍ ବେଟା ବି ଭଲ୍ ଅଛେ, ଆମେମାନେ ସଭେ ଭଲ୍ ଅଛୁଁ। ଆଉ ଆଜି ଆମେ ମସୁର ଡାଲି ବନାମା, ମୁସୁରୀ ଦାଏଲ୍ ବନାମା। ତ ଭେଜିଟେବୁଲ୍ ପକେଇକିରି ବନାମି। ମୁଇଁ ମୋର୍ ଜୀବନରେ ଇଟା ଫାର୍ଷ୍ଟ ଟାଇମ୍ ବନଉଛେଁ, ଆଜି ବନାମି ବେଲେ ମୁଇଁ ଭାବଲି ଯେନ୍ ଜିନିଷ୍ ଫାର୍ଷ୍ଟ ଟାଇମ୍ ବନାମା ସେଟା ସେୟାର କରବାର୍ କଥା। ଫାର୍ଷ୍ଟ ଟାଇମ୍ ବେଲେ, ଇନ ମୋର୍ ଘରେ ମୁଇଁ ଫାର୍ଷ୍ଟ ଟାଇମ୍ ବନାମି ଆଜି। ବେଲେ ମୋର୍ ଶାଶୁ ଘରେ ଦୁଇ ତିନି ଥର ଖାଇଛେଁ। ମୋର୍ ଶ୍ୱଶୁର ଯେତେବେଲେ ଏକ୍ସପାୟାର୍ଡ କଲେ, ମୁସୁରୀ ଡାଲି ଥିଲା ନାନୀ ପାଖେ ଯେ ମୁଇଁ କହେଲି, "ନାନୀ, ମୁଇଁ ମୁସୁରୀ ଡାଲି କେବେ ନି ଖାଏବାର୍।" ନାନୀ ବେଲେ ମୋର୍ ଜେଠେନ୍ କେ କହେଲି, "କେବେ ନି ଖାଏବାର୍ ଗୋ" ବଏନି ଯେ, "ହେନ୍ତା ହେଲେ ରାନ୍ଧମା କେଁ?" ବଏଲି ଯେ, "ରାନ୍ଧୁ, ଖାଏମି, ଟିକେ ଟେଷ୍ଟ କରମି।" ମୁଇଁ କେଭେ ବି ନି ଖାଇ ଫ୍ରେଣ୍ଡ ମାନେ, ମୁଇଁ ସତ୍ କହୁଛେଁ, ମୋର୍ ମା ଘରେ ବି ନି ଖାଇଥି ମୁଇଁ ମସୁର ଡାଲି। ତ ନାନୀ ରାନ୍ଧଲେ ହେଟା ଆମେ ରାନ୍ଧନୁ, ତ ମତେ ବହୁତ ଟେଷ୍ଟି ଲାଗଲା। ସେତେବେଲେ ତ ଆମେ ପରଝା ପୁରଝି ବି କିଛି ନି କରୁଥି, ତେଲ୍ ତୁଲା ଆମର୍ ଆଡ଼େ ନି ପରଝନ୍, ତ ହେନ୍ତା ଏକା ସାଧା ରାନ୍ଧିଥିନୁ, ତ ବହୁତ ଟେଷ୍ଟି ଲାଗଲା। ତ ଆମେ ହେଟା ପୁରା 15 ଦିନ ଯାଏ ରହେନି ମୋର୍ ଶାଶୁ ଘରେ। ତ ମୁଇଁ ପ୍ରାୟ କହେଁ ନାନୀକେ, "ଅନେଇ ବଲ ନାନୀ, ମସୁର ଡାଲି ରାନ୍ଧମା" ବୋଲି, ତ ବଢ଼ିଆ ଲାଗେ। ତ ଇଟା ବେହେରା ଆଜ୍ଞାକେ କହିଛେଁ, "ଆଏନ୍ ଦିଅ ଟିକେ, ମୁଇଁ ରାନ୍ଧମି" ବୋଲି। ବେହେରା ଆଜ୍ଞା ପ୍ରାୟ ନି ଆଏନ୍ ଦିଅନ୍, ଆମର୍ ତ ମୁଗ ଡାଲି ଆପଣମାନେ ଜାନିଛନ୍। ତ ବହୁତଟେ କହେଲି ବେଲେ ଇଟା ମସୁର ଡାଲି ଆନି ଦେଇଛନ୍। ଆଜି ଫାର୍ଷ୍ଟ ଟାଇମ୍ ବନାମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି ମୋର୍ ତରିକାରେ। ଆପଣମାନେ କେନ୍ତା ରାନ୍ଧସନ୍ ବତାବେ, ମତେ କମେଣ୍ଟ କରବେ। ଯଦି ଅଲଗା ଷ୍ଟାଇଲ୍‌ରେ ରାନ୍ଧସନ୍ ବେଲେ ମୋର୍ ଏନ୍ତା ରାନ୍ଧି ଦେଖିବେ, ଭାବୁଛେଁ ଭଲ୍ ଲାଗ୍ବା ବୋଲିକରି। ତ ଚାଲୁନ୍ ଯିମା କିଚେନ୍‌କେ, ମସୁର ଡାଲି ରାନ୍ଧମା। ଆଉ କାଣା କାଣା ରାନ୍ଧମି ଯେ ହେନୁ କିଚେନ୍‌ରେ ଡିସାଇଡ଼୍ କର୍ମା ଆଉ ରନ୍ଧା ବଢ଼ା କର୍ମା। ତ ଯିମା, ଚାଲୁନ୍ କିଚେନ୍‌କେ। Hey, I'm rolling clean off a beam in the drop. Voices in my head, they telling me to stop. Hey, got 20 G's for the keys to the. What do you do when Captain turn your lover to a op? Hey, I'm rolling clean off a beam in the drop. Voices in my head, they telling me to stop. Hey, got 20 G's for the keys to the. What do you do when Captain turn your lover to a op? Hey, I'm in the island on a Wednesday, laid back, coolin', kicking feet up like a sensei. ଇଟା ବେହେରା ଆଜ୍ଞା ଲାଗି ଚକୁଳି ବନେଇ ଦଉଛେଁ, ଆର୍ ହେଟା ଆମର୍ ମସୁରୀ ଡାଲି ହଲ୍ଦି ଆଉ ନୁନ୍ ଲଗେଇ ଦେନିନ, ଆପଣମାନଙ୍କୁ ତ ଦେଖାନି, ଦେଖୁନ୍। ଆଉ ଇଟା ଗାଜର ଆଉ ଆଲୁ କାଟି ଦେଇଛେଁ, ଆଉ ବାଏଗନ୍ ଗୁଟେ ବି ଦେମା, ଦୁଇ ତିନିଟା ବାଏଗନ୍ ଛୋଟ୍ ଛୋଟ୍‌ଟା ବାହାର କରି ଦେଇଛେଁ ମୁଇଁ। ଗାଜର ଆର୍ ଆଲୁକେ ପକେଇଦେମା, ଆଉ ସିଝୁଥିବା ଇଟା, ତାର୍ ଭିତରେ ଆମେ ବାଏଗନ୍ କାଟ୍ମା। ଦେଖୁନ୍, ଆଉ ଇଟା ବାଏଗନ୍ ବାହାର କରିଛେଁ, ଛୋଟ୍ ଛୋଟ୍ ବାଏଗନ୍ ତିନିଟା ଦେଇଦେମା ଆମେ। ଆର୍ ଚକେଲ୍ ବି ବନଉଛେଁ ସିଆଡ଼େ, ଦୁଇ କାମ୍ ଚାଲିଛେ ମୋର୍ ରନ୍ଧା ବଢ଼ା। ଆଉ ଦେଖୁନ୍, ବାଏଗନ୍ ପକେଇଦେମା ଆମେ ଇଟା। ବାଏଗନ୍, ଗାଜର ଆର୍ ଆଲୁ ପକେଇଛେଁ ମୁଇଁ, ଆଉ ଟମାଟୋ ଚାରିଟା ପକାମା। ଟିକେ ଖଟା ଖଟା ଭଲ୍ ଲାଗ୍ବା, ମତେ ଭଲ୍ ଲାଗ୍ସି, ହେଥିଲାଗି ମୁଇଁ ଚାରିଟା ନେଇଛେଁ, ଆପଣମାନେ ଚାହେଲେ କମ୍ ବି ନେଇପାରବେ। ଦେଖୁନ୍, ଆମର୍ ମସୁର ଡାଲି ଇଟା ମାଉଥ୍ ୱାଟରିଂ, ପୁରା ଟେଷ୍ଟି ଲାଗୁଥିଲା। ଏଟା କଞ୍ଚା ମିର୍ଚା ଆଉ ପିଆଜ ଟିକେ କାଟିଛେଁ, ଆଉ ଇଟା ଟମାଟୋ ଟିକେ କାଟିଛେଁ, ଇଟା ସବୁ ପକାମା ଆମେ ଇହାଦେ। ଆଉ ଫିର୍ ତଡ଼କାରେ ଆମେ ଲେସୁନ୍ ପରଝିମା। ବହୁତ ଟେଷ୍ଟି ଲାଗଲା, ଏନ୍ତା ବନେଇ ଦେଖିବେ ଘେ ଆପଣମାନେ, ବହୁତ ହିଁ ଟେଷ୍ଟି, ପୁରା ମସ୍ତ ଲାଗୁଥିଲା, ମାଉଥ୍ ୱାଟରିଂ ପୁରା। ମତେ ତ ଇହାଦେ ବି ଭଏସ୍ ଓଭର୍ କରୁଛେଁ ଯେ ବି ଖାଇବାର୍‌କେ ମନ୍ ଲାଗୁଛେ। ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ ପୁରା, ବହୁତ ଟେଷ୍ଟି ଲାଗୁଥିଲା, ସତ୍ କହୁଛେଁ। ଆପଣମାନେ ଟ୍ରାଏ କରୁନ୍ ଘେ ଆଉ ମତେ କମେଣ୍ଟ କରବେ। ଆଉ ଏଟାକେ ବଢ଼ିଆ କରି ତେଲ୍ ଟିକେ ଦେଇକରି ପରଝିମା। ଆଉ ଏଟା ଆଲୁ, ପିଆଜ ଆଉ ପୁଟଲ୍ କାଟି ଦେଇଛେଁ ମୁଇଁ, ଭଜା ବନାମା। ଏଟା ପିଆଜ କାଟିଛେଁ, ମୁନଗା ଶାଗ୍ ରାନ୍ଧମା ବୋଲିକରି। ଦେଖୁନ୍, ଆମର୍ ଡାଲି ରେଡ଼ି ହେଇଗଲା। ଇହାଦେ ଆମର୍ ଡାଲିକେ ପରଝି ଦେମା ଟିକେ ବଢ଼ିଆ କରି, ତେଲ୍ ଟିକେ ଜହ ଟିକେ ଦେଇକରି ସରସର କରି ପରଝିମା, ମସ୍ତ ଲାଗ୍‌ବା। ଦେଖୁନ୍, ଇଟା ତେଲ୍ ବନେ ଟିକେ ବସେଇ ଦେଇଛେଁ, ତାୱାରେ ପରଝି ଦଉଛେଁ ମୁଇଁ। ଆଉ ସୁରଷୋ ଆଉ ଜିରା ପକେଇଦେନି, ମିସିଙ୍ଗା ପତର୍, ଲେସୁନ୍ ଆଉ ଶୁଖା ମିର୍ଚା ପକେଇଦେନି, ଆଉ ରେଡ଼ି ହେଇଯିବା। ଇହାଦେ ପରଝି ଦେମା ଆମେ ବଢ଼ିଆ କରି ଆମରଟାକେ। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ଇହାଦେ ଆମର୍ ଡାଲିରେ ପକେଇଦେମା ଏଟାକେ, ଆର୍ 2 ମିନିଟ୍ ଫେର୍ ଫୁଟେଇଦେମା, 2-3 ମିନିଟ୍ ଫୁଟେଇଦେମା। ପରଝନା ସାଙ୍ଗେ ଫୁଟଲେ ତାର୍ ଫ୍ଲେଭର୍ ବଢ଼ି ଯାଏସି। ଦେଖୁନ୍, ଆଉ 2 ମିନିଟ୍ ଫୁଟେଇ ଦେଲେ ରେଡ଼ି ହେଇଯିବା ଆମର୍ ମସୁର ଡାଲି, ମୁସ୍ରି ଦାଏଲ୍। ଆଉ ଇଟା ଫେର୍ କଢ଼େଇରୁ ଡାଲି କାଢ଼ିଦେନିନ ମୁଇଁ, ଆର୍ ଇଟା କଢ଼େଇ ବସେଇକରି ତେଲ୍ ଟିକେ ଦେଇ ଦେଇଛେଁ, ସୁରଷୋ ତେଲ୍ ଦେଇଛେଁ ମୁଇଁ। ଆମର୍ ଭଜା ବନାମା ପୁଟଲ୍ ଆଲୁର। ଆଉ ଇଟା ମୁସ୍ରି ଦାଏଲ୍ ଦେଖୁନ୍, ତାର୍ ଉପରେ ମୁଇଁ ଧନିଆ ପତର୍ ଟିକେ ପକେଇ ଦେଇଛେଁ, କେନ୍ତା ସୁନ୍ଦର ଦିଶୁଛେ। ଆଉ ପୁଟଲ୍ ଆଲୁ ଭଜା ବନାମା, ଜିରା ଟିକେ ହେଟା ଦେଇଦେନି, ତେଲ୍ ଗରମ ହେଇଗଲାକେ ଜିରା ଫୁଟିଗଲାନ। ଇହାଦେ ସବୁ ପକେଇଦେମା ଆମେ, ପିଆଜ୍, ଏଟା କଞ୍ଚା ମିର୍ଚା ବି ଦେଇଥିନି, ପିଆଜ୍, କଞ୍ଚା ମିର୍ଚା, ଆଲୁ ଆଉ ପୁଟଲ୍‌କେ ଭାଜିଦେମା, ଫ୍ରାଏ କରିଦେମା କଢ଼େଇରେ। ଏନ୍ତା କଢ଼େଇ ଭଜା ତ ଆପଣମାନେ ବନଉଥିବେ। ଆଉ ଦେଖୁନ୍, ଡାଲି କେନ୍ତା ସୁନ୍ଦର ଦିଶୁଛେ। ଆଉ ବାଇଗନ୍ ଦୁଇଟା ଅଛେ, ଭଜା ବନାମି ବୋଲଛେଁ। ଆଉ ଇଟା ମୁନଗା ଶାଗ୍ ବନାମା ଆମେ। ଆମର୍ ଭଜା ଦେଖୁନ୍, ଇଟା ମଝିରେ ମଝିରେ ଟିକେ ଚେକ୍ କରିଦଉଥିମା, ତଲି ତୁଲା ଲାଗିଯାଏସି ନା, ନି ହେଲେ ମଝିରେ ମଝିରେ ନି ଘାଣ୍ଟିବେ ବେଲେ। ସିମ୍‌ରେ ବନଉଛେଁ ମୁଇଁ, ସିମ୍‌ରେ ବନାଲେ ଟେଷ୍ଟି ଲାଗ୍ସି। ତ ମୁଇଁ ଭଏସ୍ ଓଭର୍ ନି କରବାର୍ ନ, ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଏନ୍ଜୟ କରୁନ୍ ଭିଡ଼ିଓକେ ଲାଷ୍ଟ ତକ୍। Hey, I'm rolling clean off a beam in the drop. Voices in my head, they telling me to stop. Hey, got 20 G's for the keys to the. What do you do when Captain turn your lover to a op? Hey, I'm rolling clean off a beam in the drop. Voices in my head, they telling me to stop. Hey, got 20 G's for the keys to the. What do you do when Captain turn your lover to a op? Hey, I'm in the island on a Wednesday, laid back, coolin', kicking feet up like a sensei. Juju hit my line like, "What you want, babe?" Hit her with the script like working out with Hervey. No way, I'm at the gym, you at the gym. It's a small world, I might just have to link with you and him. Look up at this girl like, let me get my words right. 'Cause if she catch me with you, then we going down like Suge Knight. I got a plan, you take your bag like that, then we gon' hit that gas. Make a U-turn, 100 miles on the 90, gotta pray to God that we just do not crash. Okay, okay, acting OC like I just tried. Hey, shorty the school to my rock, and I'm not talking about Jack Black. Hey, what you do when you doing something you not supposed to do? Thinking it's gon' shield the one you love like they bulletproof. Just like Paul Pierce, all lie when they know the truth. Hey, all cry in the end when she leave and she take your juice. Hey, I'm rolling clean off a beam in the drop. Voices in my head, they telling me to stop. Hey, got 20 G's for the keys to the. What do you do when Captain turn your lover to a op? Hey, I'm rolling clean off a beam in the drop. Voices in my head, they telling me to stop. Hey, got 20 G's for the keys to the. What do you do when Captain turn your lover to a op? ଦେଖଲେ ତ ଭିଡ଼ିଓ, ବତାବେ ମତେ, କମେଣ୍ଟ କରବେ କେନ୍ତା ଲାଗଲା ଯେ। ଆଶା କରୁଛେଁ ଭଲ୍ ଲାଗିଥିବା ବୋଲି, ଆଉ ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ଆଉ ନହେଲେ ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍‌କେ, ଆଉ ପୁରୁଣା ଭିଡ଼ିଓ ମାନେ ବି ଟିକେ ଦେଖିଦେବେ, ଭଲ୍ ଲାଗ୍ବା ବୋଲି ଭାବୁଛେଁ ପୁରୁଣା ଭିଡ଼ିଓ ମାନେ। ଆଉ ଇ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବହୁତ ସାରା ଧନ୍ୟବାଦ, thank you. ଫେର୍ ଗୁଟେ ନୂଆ ଭ୍ଲଗ୍‌ରେ ଦେଖା ହେମା, ହେତ୍କି ବେଲେ ତକ୍ ବାଏ ବାଏ।